ອນນີ້ກຳລັງຊອຍຫົວສີໄຄ ໃບຕູເນາະ ແລ້ວກະຊອຍໝາກຖົ່ວນຳ ກຳລັງຕຽມ ເຮົາຊິມາເຮັດເຂົ້າປຸ້ນຊາວນ້ຳປາຮ້າເນາະ ແຊບໆ. ເຮົາກຳລັງເດືອດໆ ຕົ້ມເດືອດໆ ແລ້ວກໍປຸ້ນລົງໄປເນາະ ພີ່ນ້ອງເນາະ. ມີຜັກຂະ ຜັກຊະອົມນຳເນາະ ຊອຍຫົວຫອມນຳ ແຊບໆ. ຫອມໃຫຍ່ ຫອມແດງ ຖ້າເບິ່ງຕອນມັນແລ້ວເນາະ ພີ່ນ້ອງເນາະ. ເຫັນຮອດຕີນຂາອ່ອນ. ປຸງ ໃສ່ໜໍ່ລົງໄປເນາະ. ໃສ່ໜໍ່ລົງໄປ. ໃສ່ໜ້ອຍ ໃສ່ໜ້ອຍ ໃສ່ຫຼາຍ ໃສ່ຫຼາຍ ເອົາ ສອງບ່ວງພໍແລ້ວ. ຊູລົດ ອັນນີ້ເສັດ ສອງໜ່ວຍ ສາມໜ່ວຍ ສອງບ່ວງເນາະ ສອງບ່ວງຊ້ອນ ປາແດກ ຫຼືວ່ານ້ຳປາຮ້າເນາະ ລົງໄປ. ໜ້ອຍໜຶ່ງ ບໍ່ຫຼາຍປາແດກ ເອົາໂປໃໝ່. ສອງບ່ວງ ສອງຊ້ອນຊາ ເອົາ ໄປ ໄປ ເຂົ້າ ເຂົ້າ ຄົນໃຫ້ເຂົ້າກັນ. ຊີມເບິ່ງຈັກເລັກຈັກໜ້ອຍ ລົດ ຊີມອີກຈັກເລັກຈັກໜ້ອຍ ໃສ່ນ້ຳຕານຈັກເລັກຈັກໜ້ອຍເນາະ. ຄືວິທີເຮັດເຂົ້າປຸ້ນຊາວນ້ຳປາຮ້າ ຫຼືວ່ານ້ຳປາແດກ ສູດແບບ ສູດຕາຍໂຕເດີ ສູດ ບໍ່ມີສູດຕາຍໂຕນະ ສູດບໍ່ສັ່ງ ຈຳສູດບໍ່ໄດ້. ນີ້ ເຂົ້າປຸ້ນລົງໄປ ເຂົ້າປຸ້ນໃສ່ຖ້ວຍນ້ຳຢາ ແບບນັ້ນປະສົມກ່ອນເດີ. ເຂົ້າປຸ້ນກໍຊື້ມາ 20 ບາດ ພີ່ນ້ອງເອີຍ ແຊບຊິເກນ. ສີກໆອອກໃຫ້ມັນເສັ້ນເປັນເສັ້ນ ມັນຈະກິນງ່າຍເນາະພີ່ນ້ອງ. ທີ່ເຮັດເຂົ້າປຸ້ນນ້ຳຢາເຮົາງ່າຍໆນະ ສູດໃຜສູດມັນເນາະພີ່ນ້ອງເນາະ ເຮັດແລ້ວມັນຊິແຊບ. ນ້ຳຢາມັນໃສ່ນ້ຳປາແດກ ບໍ່ແມ່ນ ເວົ້າຜິດ ເວົ້າກໍບໍ່ຖືກ. ປຸ້ນຊາວນ້ຳປາຮ້ານະ ນ້ຳປາແດກ ນ້ຳປາແດກ ພິກຜົງລົງໄປ. ໂອ້ ເຮັດບໍ່? ບໍ່ໄດ້ຍາກ ງ່າຍໆ ພີ່ນ້ອງເອີຍ. ເຮັດເນາະ ເຮັດ ສາມາດເອົາໄປເຮັດກິນໄດ້ເນາະ ເຮັດເອງກິນໄດ້. ລົມມັນແຮງ ເຮັດ ນີ້ ງ່າຍໆເນາະ. ເອົາ ຫົວຫອມລົງໄປ ຫອມແດງ ນ້ຳເຂົ້າປຸ້ນເດ້. ມະນາວ ຕ້ອງມີມະນາວເລີຍພີ່ນ້ອງ ບີບມະນາວລົງໄປ ໂອເຄ ໃສ່ອີກຂີດໜຶ່ງ ຈຽວຈີດຈາດພີ່ນ້ອງເອີຍ. ສາມເລີຍ. ຕາມດ້ວຍນ້ຳປາຮ້າທີ່ເຮົາຕົ້ມ. ນ້ຳປາຮ້າ ນ້ຳປາແດກເຮົາລົງໄປບາດນີ້. ນີ້ ເອົາຂຶ້ນໂລດນະ. ບໍ່ໃສ່ ບໍ່ເນັ້ນປາແດກຫຼາຍເນາະ ເອົາແຕ່ກິນຈືດ. ຜັກເຮົາລົງມາບາດນີ້ ມີຜັກອີ່ຕູ່ ຜັກນາງຕູ່ ແລ້ວກໍຖົ່ວ ຜັກຂາ ຜັກຊະອົມ ຕະໄຄ ລົງໄປ. ໝາກຖົ່ວ ເອົາກ່ອນ ຄົນໆໆ ໃຫ້ມັນເຂົ້າກັນ ຄົນໆ ໃຫ້ມັນເຂົ້າກັນບາດນີ້ພີ່ນ້ອງເອີຍ ຊາວໆໆ ນີ້ແຫຼະເຂົາເອີ້ນວ່າເຂົ້າ ຄູນ 20 ນ້ຳປາຫຼ້າ ແຕ່ບໍ່ເນັ້ນປາຫຼ້າ. ແບບນີ້ແຫຼະ ພໍໃຫ້ມີກິນນ້ຳປາຫຼ້າ. ແຕ່ມັກປາແດກຫຼາຍ. ງ່າຍໆ ພີ່ນ້ອງເອີຍ ບໍ່ໄດ້ຍາກ ສາມາດເຮັດກິນເອງໄດ້ ສູດບໍ່ຊ້ຳ ຈຳສູດບໍ່ໄດ້. ໂອເຄ ເທົ່ານີ້ແຫຼະ ຈົບ. ກໍເປັນຊິດ ເສັດພິທີເນາະ ກິນໄດ້. ໂອເຄ ສ່ຳນີ້ແຫຼະ ວິທີຕຳເຂົ້າປຸ້ນ ເຂົ້າປຸ້ນຊາວນ້ຳປາຫຼ້າເນາະ ພີ່ນ້ອງເນາະ. ແຊບແບບບ້ານໆ ງ່າຍໆ ເຕີມນ້ຳລົງໄປ ງ່າຍໆ ຊິມກ່ອນ. ອັນນີ້ແຫຼະ.